ଶୁଣ ମୋର ଧନ, ଆଗ ଯାହା ମତେ ପଚାରିଲେ କହୁଅଛି ପୁଣ, କହୁଅଛି ପୁଣ ଧନ, କହୁଅଛି ପୁଣ। ତ ବାବୁ ହୋ, ଆଗ ଶୁଣ ଶୁଣ ଦୂତୀ ଧନ, କହୁଅଛି ପୁଣ। ଯାହା ମତେ ପଚାରିଲେ କହୁଛି ଗୋ ଶୁଣ। ନରସିଂହ ପୁରାଣେ ଆଜି ଅଛଇ ପ୍ରମାଣ। ତ ସହେଲି, କେନ୍ କଥା ପଚରିଥିଲେ ଜାଣିଛ? କେନ୍ କଥା ଗୋ ବେ? ତମେ ତ ସ୍ୱୟଂ ନାରାୟଣ, ଜଗତର କର୍ତ୍ତା, ଜଗତର ହଏ, ହଏ। ଜଗତ ସୃଷ୍ଟିକର୍ତ୍ତା, ଜଗତ କର୍ତ୍ତା, ତମେ ସବୁ କିଛି, ସେଇ ଭଗବାନ କୃଷ୍ଣ ଭଗବାନ ତମେ। ସତ୍ କଥା। ହେଲେ ଗୁଟେ କଥା। କାଇଁ ନା? ତମେ ହେ ଗୁଟେ ପକ୍ଷୀର ଗୁଟେ, ମାନେ ତାକର ଲାଞ୍ଜ ପଏଣ୍ଟଟେ ତମେ କେନ୍ତା ଧାରଣ କରିଛ? ଧାରଣ କରିଛ। ଇଟା ପଚରାଲି। ସତ୍ କଥା ବା, ସୁନା ରୂପା ବି ପିନ୍ଧି ପାରଥ। ହଁ, ଅନେକ କିଛି ପିନ୍ଧି ପାରିଥି ତ। ହଏ। ହେଲେ ସନ୍ଦେହ ତ ଲାଗିଛି, ତାକୁ ଗୋଟେ ସନ୍ଦେହ ଲାଗି ଯାଇଛି। ସତ୍ କଥା। ତ ଆଜ୍ଞା ପଚରେଇ ଦେଇଛି ଯେ ଏଇ ସାଧାରଣ ଜିନିଷଟେ ତମେ କେନ୍ତା ଆଜି ଧାରଣ କରିଛ? ଠିକ ଅଛି ସହେଲି, କହିଦେମା। ଆଗ ମୁରାସୁର ନାମେ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ ତେଣୁ ହେଲେ ପକ୍ଷୀ ରୂପ। କେନ୍ ଜାଣିଛ? ମୁରାସୁର ନାମ ଏକ ଦୈତ୍ୟ। ଆଚ୍ଛା, ଆଚ୍ଛା। ମାନେ ଗୋଟେ ଅସୁର। ହଏ ଗୋ। ତାର ନାଁ ହେଲା ମୁରାସୁର। ହଏ, ହଏ। ସେ ମୁରାସୁର ନାମ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ, ମାନେ ଦେବତାଙ୍କୁ ମାନକେ ବହୁତ କଷ୍ଟ ଦଉଥିଲେ, ମାନେ ମାରବାର ଲାଗି କୁଧଉଥିଲେ, ଦରଦଉଥିଲେ। ହଏ, ହଏ। ତ ସେଇ ସମୟରେ ସବୁ ଦେବଗଣ ଲୁକି ଯାଉଥିଲେ। ଆଚ୍ଛା, ଆଚ୍ଛା। ଯେ ଯାହାର ଗୋଟେ ପଟେ ପାଲା, ଯେନ୍ ଯେନ୍ ରୂପ ଧରିକରି, ଧାରଣ କରି କରି ଲୁକି ପାରଲା। ହଏ ଗୋ। ତ କାଣା କହୁଛନ୍? ଆଗ ମୁରାସୁର ନାମେ ଏକ ଦୈତ୍ୟ ଦେବତାଙ୍କୁ ଦେଲା ବହୁତ କଷ୍ଟ ଯେ ତେଣୁ ହେଲେ ପକ୍ଷୀ ରୂପ। ଆଗ ନିଜେ ସୁନା ଶିର ହୋଇଲେ ମଜୁର, ଆଗ ନିଜେ ସୁନା ଶିର ହୋଇଲେ ମଜୁର, ନିଜ ରୂପ କରି ଗୁପ ସଜନୀ ଗୋ, ଦୁଷ୍ଟର ଦେଖି ପ୍ରତାପ। ଦୁଷ୍ଟର ଦେଖି ପ୍ରତାପ ନାରୀ ନୃପ ଗୋ, ଦୁଷ୍ଟର ଦେଖି ପ୍ରତାପ। ଆଗ ମଘା ଅବାରଙ୍କ ସହସ୍ରେ ନୟନ, ବିନ୍ଦୁ ରେଖା ତହିଁ ରହିଛି ଚିହ୍ନ। ଚନ୍ଦ୍ରିକା ଗୋଟିଏ ହୋଇଲେ ରାଧା, ତାଙ୍କ ଠାରେ ମୋର ବଡ଼ ଶରଧା ଯେ ତୁଳସୀ ପରି ରାଧାକୁ। ଆଗ ଅତି ଆଦରରେ ବହି ଅଛି ଶିରେ, ଆଗ ଅତି ଆଦରରେ ବହି ଅଛି ଶିରେ। ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ସଜନୀ ଗୋ, ଦୂତିକା ଗୋ, ତୁମେ ବୁଝ ପଣ୍ଡିତ ଜନକୁ। ଆର୍ କାଣା ହେଇଛେ ଜାଣିଛ? କାଣା ଗୋ ବା? ଯେତେବେଳେ ମୁଇଁ ଶୋଇଥିଲି, ତ କାଣା ହେଇଛେ ସେ ସମୟରେ? କାଣା? ଆଗ ରାତ୍ର ଅଧଘଡ଼ି ସମୟରେ ଯଶୋଦା ପାଇଲେ ଚେତା। ଦେଖନ୍ତି ଯେ ସପ୍ତ ଫେଣୀ ବିସ୍ତାରି, ରହିଛେ ଉତ୍ପରେ ରୋଦନ କରି। ଆଗ ଅନନ୍ତ ସର୍ପ ଦେଖିବା ମାତ୍ରେ ନିଜେ ମୋ ମସ୍ତକୁ କଲେ ଧାରଣ। ମୟୂର ମଜୁରୀ ନୁହେଁ ସାଙ୍ଗ ମଜେ ତ୍ରେତୟାରେ ମୋର ଶାପ୍ୟ। ତେଣୁ କରି ମୁଇଁ ମସ୍ତକେ ବହିଛି, ଆଗ ତେଣୁ କରି ମୁଇଁ ମସ୍ତକେ ବହିଛି। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଅବଧୂତ। ସଜନୀ ଗୋ, ସଜନୀ ଗୋ, ଲେଖେ ମୂର୍ଖ ଅବଧୂତ। ମୃତ୍ତିକାରେ ଦଶ ରଙ୍ଗ ରହିଛି। ଆଚ୍ଛା। ଦଶ ରଙ୍ଗ ବର୍ଣ୍ଣ ତହିଁ ଲାଗିଛି। ଆଚ୍ଛା, ଆଚ୍ଛା। ଚାରି ବର୍ଣ୍ଣ ଅଛି ସଫା। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଆଗୋ ଚାରି ବର୍ଣ୍ଣ ଚାରି ଯୁଗକୁ ବୁଝାଇ। ଅବଧୂତ ଲେଖିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଅବଧୂତ ଲେଖିଛି ସଜନୀ ଗୋ ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ଏଇ ମୁଇଁ ଯେନ୍ ଚନ୍ଦ୍ରିକାର ବି ଲଗେଇଛେଁ, ଇନେ 10ଟା ରଙ୍ଗ ଅଛେ, ଚାରଟା ରଙ୍ଗ ତମକେ ସଫା ଦିଶୁଥିବା। ହଏ, ହଏ। ସଫାରେ ଦେଖା ପାଉଥିବ ଚାରଟା ରଙ୍ଗ। ହଁ, ହଁ, ଦିଶୁଛେ। ତ ଆର୍ ଦୁଇ ବର୍ଣ୍ଣ କେନେ ରହିଛେ ଜାଣିଛ? କେନେ ଗୋ ବା? ଆର୍ ଦୁଇ ବର୍ଣ୍ଣ ଇନ୍ଦ୍ର ପାଖେ। ତ ଯେହେତୁ ସେମାନେ ଗୁଟେ ମଜୁର ହେଇଥିଲେ, ହଏ, ହଏ। ମଜୁର ରୂପ ଧାରଣ କରିଥିଲେ। ହଁ ଗୋ ବାବୁ। ତ ଇନ୍ଦ୍ର ପାଖେ ଦୁଇଟା ବର୍ଣ୍ଣ ଅଛେ। ଆଚ୍ଛା, ଆଚ୍ଛା। ଚାରଟା ବର୍ଣ୍ଣ ଇନେ ଅଛେ। ହଁ ଗୋ, ହଁ। ଚାରି ବର୍ଣ୍ଣ ଚାରି। ମାନେ 10 ରଙ୍ଗ ଟୋଟାଲ ଥିଲା। ଇନେ ଚାରି ଦେଖି ପାଉଛ, ଚାରି ଯୋଗକେ ଚାରଟା, ଆଠଟା ବର୍ଣ୍ଣ ହେଲା, ଦୁଇ ବର୍ଣ୍ଣ ଇନ୍ଦ୍ରର ପାଖେ। ଟୋଟାଲ 10 ବର୍ଣ୍ଣ, 10ଟା ରଙ୍ଗ ଅଛେ। ଇଟା ହେଲା କେନ ଅଛେ ଜାଣିଛ? କେନ ଗୋ? ନୃସିଂହ ପୁରାଣେ ପ୍ରମାଣ ଅଛେ। ତ ଇନ୍ଦ୍ର କାଣା କରିଥିଲେ? ମୟୂର ରୂପ ଧାରଣ କରିଥିଲେ। ତ ଇଟା ନରସିଂହ ପୁରାଣେ ପ୍ରମାଣ ଅଛେ। ହଁ, ହଁ। ଚନ୍ଦ୍ରିକା ପୁରାଣେ ପ୍ରମାଣ ଅଛେ, କେନ୍ଟା ଜାଣିଛ? କେନ୍ଟା ଗୋ ବାବୁ? ଚନ୍ଦ୍ରିକା ପୁରାଣ ଅଛେ, 10ଟା ରଙ୍ଗ ଯେନ୍ଟା ହେଇଥିଲା। ଆଚ୍ଛା, ଆଚ୍ଛା। ସେ ରଙ୍ଗରେ କିଏ ରହିଥିଲା? ତ ରାଧାର ନାଁ ଲେଖା ଅଛି। ଓହୋ। ତେଣୁକରି ରାଧା ବୋଲିକରି ମୁଇଁ ତାକେ ଖୁସିରେ ବୋହିଛେ। ଆଚ୍ଛା, ଆଚ୍ଛା। ଆଗୋ ତେଣୁ କରି ମୁଇଁ ମସ୍ତକେ ବୋହିଛି, ଆଗୋ ତେଣୁ କରି ମୁଇଁ ମସ୍ତକେ ବୋହିଛି, ଲେଖେ ଅବଧୂତ କିଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ଚନ୍ଦ୍ରିକା ପୁରାଣେ ଅଛି ସଜନୀ ଗୋ ମୋର ଚନ୍ଦ୍ରିକା ପୁରାଣେ ଅଛି। ସଜନୀ, ତ ଆଜ୍ଞା ମାନେ ଯେନ୍ଟା ପଚରିଥିଲେ, ସେଟା କହିଦେନା। ତ ସେ ମୁଇଁ କାଁ ହେଲା ଯେ ମଜୁର ପକ୍ଷେ ମାନେ ମୋର୍ ଶିରରେ ବୋହିଛେ। ଏଟା ଚନ୍ଦ୍ରିକା ପୁରାଣେ ତାର ବର୍ଣ୍ଣର କଥା ଅଛେ, ନରସିଂହ ପୁରାଣେ ତାର ଜନ୍ମର କଥା ଅଛେ। ଆଚ୍ଛା, ଆଚ୍ଛା। ଯେ ମାମୁଁ, ଏକ୍ଚୁଆଲି ଗୋ କୃଷ୍ଣଚନ୍ଦ୍ର ଭଗବାନ ଇଟା ଗୋ, ଆମେ ନାଇଁ ଜାନିକିରି, ନାଇଁ ଶୁନିକିରି କେତେ କଥା ପଚରେଇ ଦେଇଛେ। ଜୁହାରଟା କରିଦେ। ହଏ। ମୋର ଭୁଲ ହେଇଗଲା ବୋଲି। ପିଲାକେ ମୁଇଁ ଜୁହାର କରମି କି ମତେ ସେ ଜୁହାର କରବା? ମୁଇଁ ପୁରା ତାର ମାର ସମାନ ଲୋକ ଗୋ ମାମୁଁ। ଓହୋ, ବୋଲେ ତାର ମା। ହଁ, ମା ବୋଲେ ବି ତ ଚଲୁଛେ। ହଁ, ହଁ। ସଜନୀ। ଉଏ, ଉଏ। ତାହେଲେ ତମେ ଜୟ ସଜନୀ। ହଁ ଗୋ, ତୁମେ ଯେନ୍ତା ବୁଝାଲେ କେନ୍ତା ନାଇଁ ବୁଝୁଛ? କାଣା ବୁଝାବ ସଜନୀ? ଯେ ଯିବାରଟା ଯିମି। ହଁ। ଠିକ କଥା। ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଗ ଏତେ ଇ କଥା ଯଦି କହେତ ଆଗ ବେଲେ ତାହେଲେ ଯାଇଥାନ୍ତି ଫିରି ସାଙ୍ଗେ ସାଙ୍ଗେ। ତୁମେ ଜାଣା ବେଲେ ତାଣା ଦେମି ବୋଲିକିରି କିରିୟାଟେ କର ତ ମୁଡ଼। ଆଗ ତମ ନାରୀ ମାନଙ୍କର ମୁଡ଼କା ଆଜି ଆମେ ଖାଇମୁ। ତମେ କହି କରି ଦେଖ ନାଇଁ ଦେଲେ। ଯେ ମାମୁଁ। ଏତ୍କି ଲେଖାନୁ ଖାନ୍ତେ ସନ୍, ମୁଡ଼କେ ଧରବୁ ନାଇଁ, ଦେଖି ଆବି। ତତେ ମାମୁଁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା, ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ତୁଇ ଯେନ୍ଟା ବୋଲବୁ, ଯେନ୍ଟା ବୋଲବୁ, ତାର ଉପରେ ଫେର ଦେମି। ସତେ ଦେବ କାଁ ଗୋ? ଆଗ ତମେ ଯାହା କହେବ। ମାମୁଁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ଆହା, ମୋର ଦୁତିକା ସୁନା। ଆହା, ମୋର ଦୁତିକା ସୁନା। ରାଧାରାଣୀ ଦେବୁ ଯା ମୋର ସୋ। ମତେ ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା, ଗ ଗ ଲାଗଲା। ମତେ ବି ଗ ଗ ଗ ଗ ଲାଗଲା। କାନ ମୁହାଁ ଦେଖ ତ ଟୁଣାନି କି ନାଇଁ ଟୁଣାନି, ମୁଠେ ଟଙ୍କା ଦେଲା ଗୋ। ମୁଠେ? ଇ ଟଙ୍କା ଧନ ସମ୍ପତ୍ତି କେ ମୋର ଲୁଡ଼ା ନାଇଁ ଗୋ ମୋର ବୁଆ। କେନ୍ତା ସେ ଗାଡ଼ି ରେ ହଉ। ଛି, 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 ମୁଇଁ କାଁ ବନେ ବୟସ୍କର ହେନି ଯେ ଠେଙ୍ଗେ ଖୁତେଇ ଖୁତେଇ ଯିମି? ହେଲେ ମତେ ଯେତେ ଟଙ୍କା ସୁନା ଦେଲେ ବି ମୋର ଲୁଭ ନି। କାଣା ଦରକାର? ହେଲେ ମତେ ଗୁଟେ ଜିନିଷ କରି ପାରବ? କାଣା କରମା? ଆର୍ ଗୁଟେ ଜିନିଷ ଦେଇ ପାରବ? ହଁ, ହଁ। ପାଞ୍ଚ ଲୁକା ଖାଲି ଉଠ ଦେଖବୁ, ପାଞ୍ଚ ଲୁକା ଖାଲି ଏନ୍ତା କରିଦେବୁ ଟିକେ, ଏନ୍ତା କରିଦେବୁ ଟିକେ। ଟିକେ ଜାଗର ଏନ୍ତା କରିଦେବୁ। ଇ ପାଞ୍ଚ ଲୁକ ଥିବେ, ଆର୍ ଏନ୍ତା ସିନ୍ଦୁର ଟିକେ ମଖେଇ ଦେବୁ। ନାଇଁ ସଜନୀ, ସେଟା ତମକେ ଦେଇ ନାଇଁ ପାରେ, ତମେ ଯାହା ପାରବ ତାହା ଦେବି, ହେଟା ଛାଡ଼ି କରି। ଆଗ ସିନ୍ଦୁର କା ଜଲ୍ଦି ଫିତା। ଇ ସିନ୍ଦୁର କା ଜଲ୍ଦି ଫିତା। ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା। ଆମର ଯୁଗେ ଯୁଗେ ଥିବା କଥାର ସିଆ। ଦେ, ହସି ଦେ ଟିକେ, ଏନ୍ତା କରି, ଏନ୍ତା କରି ହସି ଦେ ନା। ପିଲା, ତୁଇ ସେଟା ଆନିଦେବୁ, ଗୋଡ଼ର ଅଲତା ଆନିଦେବୁ, ମୁଇଁ ନି, ନି। ତୁଇ ଅଲତା ଆନିଦେବୁ, ଆଗୋ, ସିନ୍ଦୁର ଟୋପେ ଆନିଦେବୁ ମୁଇଁ। ଯେ ଗୁଟେ କଥା କହେତ କି ନି ଗୋ? କେନ୍ 1000 ଟଙ୍କା, 2000 ଟଙ୍କା ଦେ, 100 ଟଙ୍କା, 200 ଟଙ୍କା ତା କହେତ ଇ। 2 ଟଙ୍କା, 3 ଟଙ୍କା। 2 ଟଙ୍କା ଥି ତ କେତେ ମହତ ଅଛେ ନା ଗୋ। ହରେ, ସେ ବିଚରି ତାର୍ ଲାଗି ହେଇ ରହେବା କାଁ, ସେ ସିନ୍ଦୁର ଡବା ଦେଲା ନ ବଲବେ ଆମର। ହେଟା ଘଣ୍ଟେ କି 2 ଘଣ୍ଟା ନ ରହେସି ରେ। ମାମୁଁ ଗୋ, ଆଗୋ ସିନ୍ଦୁର କାଜଲ ଡିସ୍କୋ ଫିତା। ସିନ୍ଦୁର କାଜଲ ଡିସ୍କୋ ଫିତା। ଆରୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥାର ସିଆ। ଆଗୋ ହସ କୁହରନ ଚୁଡ଼ି, ଆଗୋ ହସ କୁ ସୁବର୍ଣ୍ଣ ଚୁଡ଼ି। ସତେ? ଆରୁ ଆନି ଦେମି ପରଦା ଶାଢ଼ୀ ଗୋ। ଆରୁ ଆନି ଦେମି ପିନ୍ଧିବୁ ଚୁଡ଼ି ଗୋ। ମତେ ପର୍ଦା ଶାଢ଼ୀ ଆନି ଦଉଛେ, ମତେ ଗୁଟେ ଶାଢ଼ୀ ଆନି ଦେବୁ। କାଏଁ ଶାଢ଼ୀ ଗୋ? ମତେ ଟୁଚଲିଙ୍ଗ ଶାଢ଼ୀଟେ ଆନି ଦେବୁ। ଟୁଚଲିଙ୍ଗ ଶାଢ଼ୀ। ମୁଇଁ ଛୁଆ କରମି ମାମୁଁ, ତିହାର ବାର ଗଲେ ପିନ୍ଧମି। ଏଇ ଛୁଆ କରବା, ଛୁଆ କରବା। ଛୁଆ କରମି। ସତେ ଗୋ? ହେଟା ଆନି ଚଲବା? ଆନିଦେବ। ଏଁ? ହେ ଗୋ। ଆଗୋ ହସ୍ତକୁ ସୁବର୍ଣ୍ଣ ଚୁଡ଼ି। ଆରୁ ଆନି ଦେମି ବିଜଲି ଶାଢ଼ୀ ଗୋ। କହି ପଡ଼ିଥିବା ଫୁଲ ଧାଡ଼ି ସଜନୀରେ। କହି ପଡ଼ିଥିବା ଫୁଲ ଧାଡ଼ି ସଜନୀରେ। ପିଲା ତ ଦେମି ବୋଲଛେ, ତୋର କା ଚାନ୍ନା ଯାଉଛେ। ସବୁଥି ଆଗେ ଛେକି ହେସି। ମୁଇଁ ଆର୍ ଗହକି ସହକି ବି ମୋର୍ ନାଇଁ ନ ଗାଁ ମନରେ। ପିଲା ଆତ୍ମା ଚିହ୍ନା ଲୋକଟେ ଜାନିଛୁ, ତାର ବୁଆ ମା ଯେନ୍ତା ଆତ୍ମା ଚିହ୍ନୁଥିଲେ, ଇ ପିଲା ବି ହେନ୍ତା ଆତ୍ମା ଚିହ୍ନୁଛେ ଜାନିଛୁ। ଆର୍ ମୁଇଁ ନାଇଁ ଚିହ୍ନି ପାରଲି ତତେ, ମତେ କେବେ ହେଲେ ଏନ୍ତା। ତତେ ଜାଗ ଖସା। ଆଗ ବାବୁ, ୱା, ୱା। ଇଟା ଯାହା ଯାହା କହିଛ ତାହା ତାହା ଆନିଦେବ ତ? ସବୁ, ସବୁ ଆନି। ଯେ ଆଗ ବାବୁ। ୱା, ୱା। ଯେ ତୁମେ କେନେ ଥିବ ଗୋ ବା? ତମେ ତ ଜାଣିଛ ମୁଇଁ ହେ କଦମ ତଲେ ଏକା ଥିମି। ହେ ଥିବ ତ? ହଁ। କାଁ ତୁଇ ମଙ୍ଗଲା ବୁଲାବୁ କାଁ? ମଙ୍ଗଲା ବୁଲଉଛେ ମୋର୍ ମଙ୍ଗଲା ବୁଲଉ। ମାମୁଁ ଗୋ, ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିମି ଧନ ରେ, ହେ ମୋର୍ ରାନୀ ରେ, ଧରି ଆନମୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମତେ ନାଇଁ ଦେବୁ ଧୋକା। ଇ କଦମ ତଲେ ଟାକିଥିମି ଧନ ରେ, ଏ ମୋର୍ ରାନୀ ଗୋ, ଧରି ଆନମୁ ରାଧିକା।